መርሐባ ብኩም እት ቀበት ዐድ ወእት ኻርጅ ለህሌኩም ሓይሳም መተቀብለትና፣ ለእግል ዮም ድሉይ ለህለ አክባር አዜ እግል ልትቀደም ቱ። ከማ ልሙድ ህዬኒ ሰልፍ ኩሉ አርእስ አክባር። ኤረትርያ እት ኬንያ እት ለገብአ እሕትፋል እትሓድ አፍሪቅያ ሻረከት። ምጅልስ አቅሊም ምግብ እት ከዛን ቶከር ሐዲስ መርከዝ ተውዚዕ በኑ ለህለው አንፋር መሽሩዕ ዐዲ ሃሎ ወቅዋት ድፋዕ እት ዮም 23 ጁን ሕራብ ወደ እሎም። 20 ጁን እት ለትፈናተያ ድወል እብ ሕሽመት ትዘከረት። ኢራን ወዖማን ናይ ሕበር ለጅነት ካድም እግል ትትአሰስ ትፈሃመያ። ትርክ ወፖላንዳ ዕላቀተን እግል ለአደቅባ ገለድ በአያ። ኩባ ሲያሰት አሜሪካ እት ቀራር መናዕ ሐዲስ ተአትዓግብ። ሓይሳም ሙተቅብለትና፣ ምነ አርእስ አክባር እት ተፋሲል አክባር እግል ንእቴ። ኤረትርያ እብ ገበይለ እት ኬንያ ልትረከብ ሰፋረተ ናይሮቢ እተ ገብአ እሕትፋል 63 ሰነት አምዕል እትሓድ አፍሪቅያ ሻረከት። እተ እብ መዓወነት እት ናይሮቢ ለልትረከብ ሰፋረት አፍሪቅያ ለዳለ እሕትፋል አፍሪቅያ፣ ሰፊር ደውለት ኤረትርያ እት ኬንያ አሰይድ በየነ ርእሶም ክምሰልሁመ አንፋር ሰፋረት ወወካይል ጃልየት ክምሰል ሻረከው ምን አካን ለባጽሐተነ ሐብሬ ተአፍህም። ሰፊር በየነ ክም ዐሚድ ሙጅተማዕ ዲፕሎማስየት አፍሪቅያ ወእት ናይሮቢ ለልትረከቦ ክሎም ዲፕሎማሲን እተ አስመዐ ከሊመት፣ አፍሪቅያ በደል ምን ካርጅ ለመጽእ አዋምር ትትከበት ናይ ኖሳ ቀራር እግል ለህሌ እላ ክምሰል ወጅብ እት ሸሬሕ፣ ቃረትነ ምን ናይ ራድኢት ውዳይ ስን ዝያድ እድንያይት ሽራከት ለአትሐዝየ እት ልብል ዋደሐ። እት ዮም 25 ማዩ ሰነት 1963 ለተአሰሰት ሙነዘመት ውሕደት አፍሪቅያ፣ እት ዮም 9 ጁላይ ሰነት 2002 እብ እትሓድ አፍሪቅያ ምንማ ትበደለት፣ ለእት ክል ሖል ለትዘከር አምዕል እትሓድ አፍሪቅያ ላኪን ለሙነዘመት ውሕደት ለተአሰሰት እታ ዕለት። መጅልስ አቅሊም ምግብ እት ከዛን ቶከር መርከዝ ተውዚዕ ሸቁ ለህለው አንፋር መሽሩዕ ዐዲ ሃሎ ወቅዋት ድፋዕ እት ዮም 23 ጁን ሕራብ ወደ እሎም። መስኡል አትመቃርሖት መሻርዕ ዐዲ ሃሎ ወቅስም ማይ መርከዝ ኸራይጥ ወሐብሬ መሀንድስ ጌታቸው መርሃጽዮን እብ ክሱስላ ልሰርገል ለህለ ወራት እበ ከስስ ተህበዩ ሸሬሕ፣ 24 ሰነት ድውር ለህለ መሽሩዕ ቶከር መዋሲሩ ሰበት አበረ እት ተውዚዕ ማይ መሻክል ሳድፍ ክምሰል ዐለ ዲብ ለሐብር፣ እብ ሐዲስ እግል ልትበደል ጅህድ ትሩድ ገብእ ክምሰል ሀላ ተአመረ። ማይ አራውሕ ሰበት ቱ፣ መጋድዕ እተ ሳድፍ ቱ ለልትርኤ ጫቅጥ ክቡድ ክምሰልቱ ለሸርሐ መሀንድስ ጌታቸው፣ ለዐለ መጋድዕ እግል ርሄ ሕኩመት እብ ተካሊፍ ብዙሕ ሐዳይስ መዋሲር ወሐዳይስ ጀነሬተራት እንደ በኔት እግል ሽቁል ዱሉይ ክምሰል ሀለ ሸርሐ። ከዛን ቶከር መልአ ምን ገብእ፣ ሕሊል ቶከር እግል ትትዐዴ ለልትከለቅ መሻክል እት ወግም እንደ አተ፣ እት መደት ሐጫር 12 መትር ለሪሙ ክብሪ ሐዲስ እንደ ትበነ እግል ክድመት ዱሉይ ክምሰል ሀለ ሐበረ። እት ደንጎበ ወቲድ ናይ እሊ ሐዲስ መዋሲር እት መዲነት አስመረ ልትርኤ ለዐለ መጋድዕ ማይ እት መደት ሐጫር ሕሉል ክምሰል ልትባሰር እሉ እት ሸሬሕ፣ እት ሰርገል ናይ እሊ ካድም ዶር ለአግደው ጀሀት ሐመደ። ርኢስ ምጅልስ አሰይድ አብርሃም ሰመረ እብ ጀሀት ተረቱ፣ ማይ ክምሰለ እበ ልትሐዜ ቅያስ እት ሸዓብ እግል ኢልብጻሕ ምነ መታክል ጋብአም ለዐለው አግደ ሕዲነ እት ከዘነት ለአቴ ማይ ወእብ ትሉሉይ ሳድፍ ለዐለ እክ እት መዋሲር ክምሰልቱ ዲብ ሸሬሕ፣ ሕኩመት ሕሉል እግል ልትባሰር እሉ ለነስአተ ምስዳር እት ደረጀት ተሚም ባጽሐት ክምሰል ህሌት አፍሀመ። አንፋር ምጅልስ አቅሊም ምግብ እግለ ልሰርገል ለህለ ካድም ወሂራሩ እተ አርአውቱ እብ ምእምረት ተውዴሕ ተህየበው። ምን ሰነት 1978 እስክ ሰነት 2002 ለትበነ ከዛን ቶከር 14 ሚልዮን መትር ሙክዓብ ማይ እግል ልጽበጥ መቅደረት ቡ። ኤረትርዪን ስካን ግብለት አፍሪቅያ፣ ዛምቢያ፣ ዚምባብዌ፣ ግብለት ሱዳን፣ አንጎላ፣ ጋና፣ ጊኒ ወአይቬሪ ኮስት በርናምጅ ዝክረት ሐበን እንደ ነዘመው ገለዶም አጀደደው። ተቅሪር ምን ሳልሕ ሙሳ ወድ ሐቢብ። ኤረትርዪን ስካን ግብለት አፍሪቃ፣ ዛምቢያ፣ ዚምባብዌ፣ ግብለት ሱዳን፣ አንጎላ፣ ጋና፣ ጊኒ ወአይቬሪ ኮስት በርናምጅ ዝክረት ሐበን እንደ ነዘመው ገለዶም አጀደደው። እብ አሳስለ ምን ለትፈናተ አካናት ለበጽሐተነ ሐብሬ፣ ኤሪትርይን ስካን መዳይን ጆሃንስበርግ፣ ፕሪቶርያ፣ ዴርባን ወብዕድ ድዋራት ግብለት አፍሪቃ እት ዮም 19 ጁን ውርስ ተጃርብ አብርሆት ሸሜዕ ወወራታት ፈን ለሸምል በርናምጅ ዝክረት ሐበን ነዘመው። ሰፊር ደውለት ኤሪትርያ እት ጅምሁርየት ግብለት አፍሪቃ ወድወል ግብለታይ መንጠቀት አፍሪቃ አሰይድ ሳልሕ ዑመር እተ አስመዐየ ከሊመት፣ ሸዐብ ኤሪትርያ ፈድል ሹሀዳሁ ሕርየቱ ወሰላሙ እንደ አድመና ስያደቱ ዲበ ሕፉዝ ከምሰል ሀላ ሸርሐ። እት ጆሃንስበርግ እተ ገብአ በርናምጅ ዝክረት፣ እግል ረዘቆ ሰንዱቅ አማነት ሹሀዳ ለልውዕል 42,000 ራንድ እተይ እንደ ገብአ፣ አርበዕ መዋጥን ህዬ 10 ዓይለት ሹሀዳ እግል ልርፍዖ ገለድ በአው። ስካን መዳይን ሉሳካ ወቺንጎላ ዛምቢያ እተ ወደወ መናሰበት ህዬ፣ ርኢስ ጃልየት አሰይድ ገብረሂወት ጴጥሮስ፣ ሹሀዳነ ዕላመት ሰዋልፍነ ሰበቶም ዲብ አማነቶም እንደ ሐጠጥና እት ወራት ዐማር ስቡላም እግል ንግባእ ትፋና። እት ዚምባብወ ለነብሮ ኤሪትርይን እተ ሰርገለው በርናምጅ፣ ርኢስ ጃልየት አሰይድ አክሊሉ ግደ፣ 29 ጁን አምዕል ገለድ ሰበት ተ አንፋር ጃልየት አማነት እግል ለአትምሞ ዝያድ እግል ልሻርኮ ትወሳ። እተ መናሰበት 13 መዋጥን መስኡልየት መራዐየት 15 ዓኢለት እግል ሊጹሮ ገለድ በአው። እት ግብለት ሱዳን ህዬ ከልፍየት 20 ጁን ለከስስ ሸረሕ አብርሆት ሸሜዕ ሄራር እብ እገር ከምሰሌሁመ መዕነት ለአምዕል ለሸሬሕ ጽበጥ ቀደመ። ቁንስል ኤሪትርያ አሰይድ ጸጋይ መሓሪ፣ 20 ጁን እተ ንዘከር እቱ ወክድ፣ አማነት ሹሀዳ እግል ነአትምም እብ መትሰባል ሸቅየት ክም ለአትሐዜ ሐበረ። እምበል እሊ፣ ኤሪትርይን ስካን መዳይን ሉዋንዳ፣ ሉባንጎ፣ ቤንጉኤላ፣ ዋምቦ፣ ካቢንዳ፣ አንጎላ፣ ኮናክሪ ጊኒ፣ አክራ ጋና፣ ክምሰልሁመ አቢጃን አይቬሪ ኮስት ኦሮት ከእብ ጀሀቱ በርናምጅ ዝክረት ሐበን ሰርገለው። ኤሪትርይን ስካን ቤልጁም ወላክሰምበርግ መዳይን ብራስለስ፣ ደንደርማንድ፣ ኦስተንደን፣ ብሩጅን፣ ክምሰሌሁመ ላክሰምበርግ ኦሮት ከእብ እንክሩ እተ ሰርገለው በርናምጅ፣ እግል ሹሀዳሆም እብ ሐበን እተ ትዘከረው እቱ፣ እብ ጀሜዕ 3790 ዩሮ እግል ሰንዱቅ አማነት ሹሀዳ ትበረዐው። እት ብራስለስ እተ ገአት መናሰበት፣ ሰፊር ደውለት ኤረትርያ ዲብ እትሓድ ኦሮባ ወድወል ቤነሉክስ አሰይድ ነጋሲ ካሳ መዕነት እስትሽሃድ ለትሸርሕ ከሊመት አስመዐ። ሕድ እበ ሸቢህ ጃልየት ኤረትርይን እት መዲነት ቬና ኦስትርያ እተ ነዘመቱ በርናምጅ ዝክረት ሐበን፣ ሙሻርከት 2000 ዶላር ልትበረዖ እት ሀለው፣ መስኡልየት ራዐዮት ክልኤ ዓኢለት እግል ሊጹሮ ገለድ በአው። እት አትላንታ ወድዋረ አሜሪካ ለነብሮ መዋጥኒን ህዬ፣ ወጠን እት ዝክረት ሐበን እበ ትብል ስቅራት ሹሀዳሆም እብ ሐበን ሐቆ ለዘክረው፣ እግል ዓኢለት ሹሀዳእ ለልውዕል 28,955 ዶላር ትበረዐው። እት አቅሊም ዐንሰበ ምዴርየት አስማጥ ሐልሐል ገለብ ወከረን ሸቅለ ሕኩመት ደረሰ ሰብ ርዝቅ ማል ወስካን እበ ነሰአው መባደረት ለትፋገረው 495,000 ናቅፈ እግል ዓኢለት ሹሀዳ ዳፈዐ። እብ አሳስ እሊ፣ እት ምዴርየት አስማጥ 180,000 ናቅፈ፣ እት ምዴርየት ሐልሐል 85,000 ናቅፈ፣ እት ምዴርየት ገለብ ህዬ 24,000 ናቅፈ ትመቃረሐ። እምበል እሊ፣ እት መዲነት ከረን ስካን እዳረት ደዋይሕ 01፣ 04 ወ05 144,000 ናቅፈ፣ ክምሰልሁመ ማሕበር ሰብ ቦጣት መዲነት ከረን 32,000 ናቅፈ እግል ዓኢላት ሹሀዳ ትባርዐው። ሙዲሪን ናይለ ምዴርያት እተ እሉ አስመዐው ከሊማት፣ ለትፋገረ ማል አተላላይ ናይለ ዓኢላት ሹሀዳ እት ሐርስ ሸቅየት ወአትሳናይ አብያት ክምሰልሁመ እት ብዕድ ሓጃት ለትገብእ ሰዳይት ተ። እት ምዴርየት ፎርቶ ሳዋ ዓኢላት ሹሀዳ አርወሐተን እግል ልቅደረ እት ሐርስ ከረም ለልትዐመር አራዲ ተህየባ። ለ58 እብ አዋልድ አንሳት መራዐየት ለትገብእ እለን ዓኢላት ለብእተን 133 ዓኢላት ክል ምነን ከ1 ሄክታር ክምሰል ተህየባ ለሐበረ መስኡል ውሕደት ዐማር እቅትሳድ እተ ምዴርየት አሰይድ ዑቅቤ ገብረአምላክ እግል ከረም መዳሊተን እግል ለእድየ ትፋነ። ፈዛዐት ሐረስቶት እት ሕፍዘት ማይ ወትርበት እግል ትትወቀል እብ መዓወነት ምኤምረት ሐርስ ወመስኡሊን እዳራት ደዋይሕ ፈድለ ገብአት ፋዝዖት አህምየቱ ሳብቀት ክምሰል ህሌት ዲብ ሸሬሕ ሐረስቶት እት አራዲ ራትዐት እዳረት እግል ልትለው ወብርኩት እተይ እግል ለአቱ እብ መሰባል እግል ልክደሞ ትፋነ። አራዲ ሐርስ ለነሰኦ መዋጥኒን እብ ተረቶም መናበረቶም እግል ለአስኑ እብ መሰባል እግል ልክደሞ ክምሰልቱ አመርደው። ሓይሳም ሙተቅብለትና አክባር ቀበት ዐድ ዲብ እሊ ነአትማምነ፣ አዜ ለእቱ ንትዐዴ አክባር ካርጅ ቱ። ኢራን ወዖማን እብ ክሱስ ናይ ሙስተቅበል እዳረት ሁርሙዝ እቱ ህድግ ለትወዴ ናይ ሕበር ለጅነት ካድም እግል ልትአሰስ ትፋሀማያ። እትሊ እትፋቅ እሊ ለትበጽሐ እብ ርኢስ ምጅልስ መሐመድ ባቅር ቃሊባፍ ወወዚር ካርጅየት ዐባስ ዐራቅጂ ለትመርሐ ልኡክ ኢራን ምስል ሰብ ሰልጠት ዖማን እት መዲነት መስቀጥ እተ ወደዩ ህድግ ቱ። ለእብ ደረጀት ውዘራእ ካርጅየት ክልኢተን ድወል ለትትአሰስ ለጅነት ናይ ሙስተቅበል እዳረት ሁርሙዝ፣ ክምሰልሁመ እት ማያይ ኸጥ ለልትሀየብ ክዳማት ለልትጠለብ ርሱም እብ አሳስ እድንያይ መዕያር እግል ልትመርመር ቱ። እተ መናሰበት ዖማን እት ፍንጌ አሜሪከ ወኢራን ለትፈረመ ናይ ሕበር መዘከረት መፍሀመት ለባ ተእይድ እብ ድግማን እት ሸሬዕ ፈዓልየቱ እግል ትትመርዴ ህድግ ትሉሉይ ክምሰል አትሐዜ ወደሐት። እሊ ክእነ እት ሀለ፣ ውቁል ምጅልስ አሜሪከ ርኢስ ዶናልድ ትራምፕ እምበል ሰማሕ ምጅልስ እት ኢራን እብ ተውሳክ ምስዳር ዐስከርየት እግል ኢልትነሰእ ለመንዕ ትልም እት ዮም 23 ጁን ሳደቀ ዲቡ። እብ ጀህት ብዕደት ርኢስ ኢራን መስዑድ ፔሴሽክያን ወርኢስ ውዘራእ ፓኪስታን ሸህባዝ ሸሪፍ እት ዮም 23 ጁን እት መዲነት እስላማባድ እት ዐላቀት ክልኢተን ለድወል መስኩበት መንጠቀት ወናይ ሕበር አህምየት ለቡ ቀደይ እቱ ለረከዘ ህድግ ወደው። ሜርሐት ኢራን ወፓኪስታን እሊ ህድግ እሊ ለወደው ነዓር ኢራን ወአሜሪከ እት ዮም 28 ፌብራይር ሰነት 2026 ምን ለአነብት ወሐር እሊ ናይ ሰልፍ ቱ። ትርክ ወፖላንድ እት ዮም 23 ጁን ዕላቀተን እት መጃላት እቅትሳድ ወዐስከርየት እግል ለደቅባ ገለድ በአያ። እትሊ እትፋቅ እሊ ለትበጽሐ እት ትርክ ዝያረት ለወደ ርኢስ ፖላንዳ ካሮል ናቭሮኪ ምስል ርኢስ ረጀብ ጠይብ ኦርዶጋን እት መዲነት አንከረ እተ ወደው ህድግ ቱ። ክልኢቶም ለሜርሐት 10 ቢልዮን ዶላር ባጽሕ ለህለ ቅያስ መትባዳል ተጃረት ዐዶታቶም እት 15 ቢልዮን ዶላር እግል ልዚድ ትፋሀመው። ርኢስ ዶናልድ ኦርዶጋን እተ ሀበዩ ሸሬዕ፣ ትርክ ወፖላንዳ እት መስኩበት አውሮጳ ዶር ሙሁም ለበን ሰብ ሽርከት ኔቶ ክምሰል ጋብአ ዲብ ለሐብር፣ መዓወነተን እግል ለአዚዳ ሸቅያ ክምሰል ለህለ ተአመረ። እምበል እሊ ትርክ ምስል እትሓድ አውሮጳ ለበ ዕላቀት እግል ትጠውር እተ ትወድዩ ጅህድ ምን ፖላንዳ ትረከብ ለህሌት ሰዳየት ሐምደ ቀደመ። ርኢስ ካሮል እብ ተረቱ፣ መትዓዋን ትርክ ወፖላንዳ ስትራተጂ አህምየት ክምሰል ቡ ዲብ ሸሬሕ፣ እት መጃላት አምን ወድፋዕ እት ዘይድ ትመጽእ ለህሌት ሸራከት ሐመደ። ፖላንዳ ምን ትርክ ለትዛቤቱ ጣይራት ሙሰይር ተአምርተ ናይለ ድቅብ ዕላቀት መዐስከርየት ክምሰልቱመ ሸርሐ። እሊ ክእነ ዲብ ሀለ፣ ክልኢቶም ለሩአሳ ሸፍ ዩክሬን እብ መጃል ዲፕሎማስየት ሕሉል እግል ልትባሰር እሉ ክምሰል ከድሞ ገለድ በአው። ናይ አክር ከበር፣ ሕኩመት ኩባ እግል አሜሪካ ስስ ናይ ሕኩመት መአሰሳት ወአንፋር ዓይላት ርኢስ ኩባ ለዐለ ራውል ካስትሮ ለቀረረቱ ማንዕ ሐዲስ እብ ደቅብ ሳቀቱ። ወዚር ካርጀት ኩባ ብሩኖ ሮድሪገዝ እተ ሀበዩ ሸሬሕ፣ ለምስዳር አተላላይ ናይለ እግል ዐስሮታት ሰኖታት እት ዐዱ ቅሩር ለህለ ማንዕ እቅትሳድ ክምሰልቱ ዲብ ለሐብር፣ ሸዐብ ኩባ እግል ልትጃዜ ወእቅትሳድ ዐዱ እግል ለሐውን ለአመመ ክምሰልቱ አትዓገበ። ወዚር ካርጀት አምሪካ ማርኮ ሩቢዮ እት ሸዐብ ኩባ ጀሪመት ለአጀረ ክም ህለ ለወዚር እብ ተውሳክ ሸካ። አምሪካ ምን ሰነት 1962 እንደ አንበተት እት ኩባ ቅሩቱ ለህሌት ናይ በይን ማንዕ እተ ዐድ ናይ ሐድ ዎሮ ትሪልዮን ዶላር ከሳር እቅትሳድ ክምሰል ጀራቱ ተቃሪር ለሸሬሕ። መጃላት ፕትሮል፣ ተዕሊም፣ መዋሰላት ወብነ እብ ሰበብ ናይላ ማንዕ ዝያድ እደ ክምሰል ገብአት ዲቡ ልትሸረሕ ሀለ። ሕኩመት ኩባ ለማንዕ እግል ልትረፋዕ ምና እብ ትሉሉይ ትቀድማ ለዐለት ሊከ እስክ እለ እዝን ጽምት ራክበት ክምሰል ህሌት ተቃሪር ለአፍህም። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ኤረትርያ እት ኬንያ እት ለገብአ እሕትፋል እትሓድ አፍሪቅያ ሻረከት። ምጅልስ አቅሊም ምግብ እት ካዛን ቶከር ሐዲስ መርከዝ ተውዚዕ በኑ ለህለው አንፋር መሽሩዕ ዐዲ ሀሎ ቅዋት ድፋዕ እት ዮም 23 ጁን ሕራብ ወዴት እሎም። 20 ጁን እት ለትፈናተያ ድወል እብ ሕሽመት ዘከረት። ኢራን ወዖማን ሕበር ለጅነት ካድም እግል ትትአሰስ ትፋሀመያ። ትርክ ወፖላንድ ዕላቀተን እግል አደቅባ ገለድ በአያ። ኩባ ሲያሰት አምሪካ እት ቀራር መነዕ ሐዲስ ተአትዓግብ። ሓይሳም መተቅብለትና መታብዐትኩም ዲብ ነሐምድ። ለእግል ዮም እዱልያም ለዐለ አክባር ዲብ ልታም ሀላ ወደሐን መይዎ።